ସୁଭଦ୍ରା ଛୁଆଁରେ ଏବେ ମା ଓ ମହିଳାମାନଙ୍କ ପାଇଁ ଏକ ବଡ଼ ଖବର ଟିକେ ଆସିଲା। ଏଥିରେ ଦ୍ୱିତୀୟ କିସ୍ତି ପାଇଁ ଯେଉଁ ମହିଳାମାନେ ସବୁ ଅପେକ୍ଷା କରିଥିଲେ, ମାର୍ଚ୍ଚ ମାସରେ ସେମାନଙ୍କ ଖାତାକୁ ଆସିବ ବୋଲିକି କୁହାଯାଇଥିଲା ଟଙ୍କା। ସେଥିପାଇଁ ଆମର ରାଜ୍ୟ ସରକାର ସୁଭଦ୍ରା ଛୁଆଁରେ ଯେଉଁମାନେ ସବୁ ଆବେଦନ କରିଥିଲେ, ଜାନୁଆରୀ ଶେଷ ସୁଦ୍ଧା ଏକ ବଜେଟ୍ ଘୋଷଣା କରିଛନ୍ତି, ଯାହାକି 1 କୋଟି ମହିଳାଙ୍କ ଆକାଉଣ୍ଟକୁ ଦିଆଯିବ ଟଙ୍କା। କେବେ ଦିଆଯିବ ନା ମାର୍ଚ୍ଚ ମାସରେ ଏକା ସାଙ୍ଗରେ 1 କୋଟିଏ ହିତକାରୀଙ୍କୁ ମିଳିବ ଦ୍ୱିତୀୟ କିସ୍ତିରେ ଟଙ୍କା ବୋଲି ଏନେଇ ସୂଚନା ଦେଇଛନ୍ତି ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ। ତେବେ 3ଟି ପର୍ଯ୍ୟାୟରେ ଯୋଗ୍ୟ ମହିଳାଙ୍କ ଆକାଉଣ୍ଟକୁ ପ୍ରଥମ କିସ୍ତିରେ ଟଙ୍କା ପହଞ୍ଚିବା ପରେ ଚତୁର୍ଥ ପର୍ଯ୍ୟାୟରେ ଅପେକ୍ଷା କରିଥିବା ରହିଛନ୍ତି କେତେଜଣ ସବୁ ଲୋକ ବା ମା'ମାନଙ୍କୁ ମିଳିବ। କିନ୍ତୁ ଚତୁର୍ଥ ପର୍ଯ୍ୟାୟ ପାଇଁ ଟଙ୍କା ଡିସେମ୍ବର 25ରେ ଦେବାକୁ ଯାଉଥିବା ବେଳେ ଏହା ସ୍ଥଗିତ ରଖାଯାଇଥିଲା। ଏନେଇ ବର୍ତ୍ତମାନ ସୁଦ୍ଧା ଚତୁର୍ଥ ପର୍ଯ୍ୟାୟକୁ ନେଇ କୁହାଯାଇଛି ଯେ ଏହି ଟଙ୍କା ଆସନ୍ତା 2025 ଜାନୁଆରୀ ସରକାର ପଠାଇ ପାରିବେ। ଏହି ପର୍ଯ୍ୟାୟରେ ପ୍ରାୟ 20 ଲକ୍ଷରୁ ଅଧିକ ହିତକାରୀଙ୍କୁ ଏହି ଟଙ୍କା ପ୍ରଦାନ କରାଯିବ। ଚାଷ୍ ପ୍ରକ୍ରିୟା ଜାରି ରହିଥିବା ବେଳେ ଏହି ଟଙ୍କାକୁ ନେଇ ବିଳମ୍ବ ଦିଆଯାଉଥିବାର ସୂଚନା ଦେଇଛନ୍ତି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା। ଏହି ଚାର୍ଜ ଆସନ୍ତା 30 ତାରିଖ ସୁଦ୍ଧା ଶେଷ ହୋଇଯିବ। ଏହାପରେ ହିତକାରୀଙ୍କର ନୂଆ ବର୍ଷରେ ନୂଆ ଉପହାର ଦେବେ। ସୁଭଦ୍ରା ଛୁଆଁରେ ଯେଉଁମାନେ ସବୁ ବଞ୍ଚିତ ଅଛନ୍ତି, ସେମାନଙ୍କ ଆକାଉଣ୍ଟକୁ ଏକ ପୋର୍ଟାଲ ଯିବ, ଯେଉଁଥିରେ କି ଆପଣମାନେ ଅଭିଯୋଗ ଦାୟର କରିପାରିବେ। ଏହା ବ୍ୟତୀତ ଏହି ଛୁଆଁରେ ମଧ୍ୟ ବ୍ଲକରେ ତିଆରି ହୋଇଥିବା କମିଟି ନିକଟରେ ଆପଣ ମଧ୍ୟ ଅଭିଯୋଗ ଲେଖିପାରିବେ। ଏହାପରେ ଆର୍ଆଇ ମାନେ ଗାଁକୁ ଯାଇ ତଲାକଦର କରିବା ପରେ ଦେଇଥିବା ରିପୋର୍ଟ ଅନୁଯାୟୀ ଚତୁର୍ଥ ପର୍ଯ୍ୟାୟରେ ଏହି ହିତକାରୀଙ୍କୁ ସାମିଲ କରାଯିବ ବୋଲି କହିଛନ୍ତି ଉପମୁଖ୍ୟମନ୍ତ୍ରୀ ପ୍ରଭାତୀ ପରିଡ଼ା। ଏହା ସହିତ ରିଜେକ୍ଟ ଲିଷ୍ଟ ଚାର୍ଜ ସମୟରେ ଆଧାର ଭେରିଫିକେସନ କରାଇ ନେବାକୁ ସେ କହିଛନ୍ତି। ଯାହା ଯେଉଁମାନେ ସବୁ ଆବେଦନ କରିଛନ୍ତି ସେମାନଙ୍କ ନାଁରେ ଏକ ନୂଆ ଲିଷ୍ଟ ଆସିବ। ତେଣୁକରି ପୂର୍ବରୁ ଆପଣମାନେ ଜାଣିଥିବେ ସୁଭଦ୍ରା ଛୁଆଁରେ 3ଟି ଲିଷ୍ଟ କରାଯାଇଥିଲା। ପ୍ରଥମଟି କ'ଣ ଥିଲା ନା ରିଜେକ୍ଟ ଲିଷ୍ଟ, ପେଣ୍ଡିଂ ଲିଷ୍ଟ, ଅଣ୍ଡର ପ୍ରୋସେସ୍ ରହିଥିଲା। ବହୁତ ସାରା ଏଥିରେ ମହିଳାମାନେ ଅଣ୍ଡର ପ୍ରୋସେସ୍ ହେଉ କିମ୍ବା ରିଜେକ୍ଟ ହେଉ କିମ୍ବା ଆଧାର ନନ୍ ଭେରିଫିକେସନ୍ ହେଉ, ସେମାନଙ୍କୁ ପ୍ରଥମ କିସ୍ତିରେ 5,000 ଟଙ୍କା ଲେଖାଏଁ ପାଇଥିଲେ। ପୁଣି ଦ୍ୱିତୀୟ ପର୍ଯ୍ୟାୟରେ ଯେଉଁମାନଙ୍କୁ ସବୁ ପଠାଗଲା ସେମାନଙ୍କର ଆଧାର ଅଥବା OTP ଭେରିଫିକେସନ୍ କରିକି ଟଙ୍କାଟି ଦିଆଯାଇଥିଲା। ଏବେ ପୁଣି ଆସିଛି 2025ରେ ଜାନୁଆରୀ ପ୍ରଥମ ସପ୍ତାହରେ ଯେଉଁମାନଙ୍କୁ ଟଙ୍କା ମିଳିବ, ସେଥିପାଇଁ ଏବେ ଆଧାର କାର୍ଡ଼ ଏବେ ଫିଲ୍ଡ ଭେରିଫିକେସନ୍ କରାଯାଉଛି, ଯାହାକି ବ୍ଲକ, ପଞ୍ଚାୟତ, ଆର୍ଆଇ ଏହିସବୁ ମାଧ୍ୟମରେ ଆପଣମାନଙ୍କୁ କରିବା ପାଇଁ ପଡ଼ିବ। ଆପଣମାନଙ୍କୁ କିଛି ଦିନ ତଳେ କୁହାଯାଇଥିଲା ଯେ କି ଯେଉଁମାନେ ଡିପୋଜିଟ୍ କରିଦେଇଛନ୍ତି ଅଥବା ସରେଣ୍ଡର ନିଜକୁ ନିଜ କରିଛନ୍ତି, ତାହେଲେ ଆପଣମାନଙ୍କୁ ଟଙ୍କା ମିଳିବନି। ବହୁତ ସାରା ଲୋକମାନେ ସେହି ଭୁଲ ପାଇଁ ନିଜର ଅଫସୋସ ହେଇଛନ୍ତି। ତାହାକୁ ନଜର କରି ସରକାର ଆମର ଏକ ନୂଆ ନିୟମଟେ ବାହାର କରିଲେ, ଫିଲ୍ଡ ଭେରିଫିକେସନ୍। ଆପଣମାନେ ଜାଣିଥିବେ ସୁଭଦ୍ରା ଛୁଆଁରେ ଯେଉଁମାନେ ଯୋଗ୍ୟ ଅଛନ୍ତି ସେଇମାନଙ୍କୁ ଆଜି ପର୍ଯ୍ୟନ୍ତ ବି ଟଙ୍କା ପାଉନାହାନ୍ତି। କାରଣ ସେମାନେ ଯୋଗ୍ୟ ଅଛନ୍ତି କିନ୍ତୁ ଲିଷ୍ଟର କେମିତି ପ୍ରୋସେସ୍ ତାଙ୍କୁ ଜଣା ନାହିଁ। ତାପରେ ରାସନ କାର୍ଡ଼କୁ ନେଇ ମଧ୍ୟ ଭେରି ଇମ୍ପୋର୍ଟାଣ୍ଟ ବୋଲିକି
प्रति राज्य बा ओडिशावासी मानक पई एई घोषणा मध्य कले। जदि गोटे राशन कार्ड रे आपणकर ना नाही, जे कोनोसी महिला सेतिरे आवेदन करिसंती, से विवाहित हो किंबा विधवा महिला हो किंबा अविवाहित महिला हो, ताहले आपण माने जदि एथिरे आवेदन करिसंती, आपणक राशन कार्ड टी कटि जाइछि, से बाबद रे आपण मानकु टंका मिलिबनी। सेति पई सरकार तरफ जारी कले जे आपण प्रथमे राशन कार्ड टी नाटी लिंक करंतु। गवर्नमेंट जेतेबेले देखिबो ये जने परिवार सदस्य आपण मानकु भेरीफाई करिनबो, जोटा कि वर्तमान समय रे एआई जुग कहा जाउछि, पूर्वरु कंप्यूटर बोली कहा जाउथिला। तेणु करिकी सुभद्रा चुआरे टेक्निक खबर आपण मानकु पाइबाकू हेले प्लीज वीडियो टिके आउ टिके भल भाव देखंतु, टंकाटी पाई परिबे। वर्तमान समय रे जनवरी मासरे पाखापाखि 1 कोटी महिला एकाउंट को मार्च मासरे हितकारी को टंका देवे बोले कि स्थिर करिसंती। केते नंबर किस्ती ना द्वितीय नंबर किस्ती रे टंका एबे पठाइबे। तेणु करी आपण यदि टंका देवा पई चाहुचंती, ताहले आपण मानकु एक सारा राज्य रे मुख्यमंत्री मोहन चरण माझी सूचना देई कहिसंती, 3टी पर्याय रे जो माने योग्य हितकारी अछंती, एकाउंट को प्रथम किस्ती रे टंका ट्रांजैक्शन करा जिवो। बास ये थिला हमर जो भाई भौणी माने सबू चिंतार थिले जे एमिति आमे भूल करिचु जे आम स्त्री मानकु बा महिला मानकु टंका मिलिबो कि नै, आम कौन कले टंकाटी मिलिबो। एपर्यंत सेमानंकर कौनसी प्रकार लिस्ट आसी नै, किंतु पूर्वरु जो माने सब आवेदन करथिले सेमानंकर लिस्ट आसीछि। आपण माने चाहिले ताकू ही देखि पारिबे, किंतु एबे भी कौनसी प्रकार आसीनी। आ जो माने भी रिकवरी करी देखौचंती, सेटा जानिबा ही निहाती दरकार जे हमरे एठी कटिछि कि नाही, आ सेठी जोड़िछि कि नाही। जदि जोड़िबो ताहले आपण मानकु टंका मिलिबो, आ एठी कटिबो ताहले टंका मिलिबो। एहार अर्थ जे जदि रिजेक्ट अछि, रिजेक्ट लिस्ट रो ना अछि, तो रिजेक्ट लिस्ट रो यदि नाटी कटि जाइछि, ताहले आपण मानकु बेनिफिट लिस्ट रो आपणक नाटी आसीबो। ताहले आपण मानकु एई सुभद्रा टंकाटी 5000 पाई परिबे। यार अर्थ अथवा मीनिंग बुझी पारिले। तेणु करके विशेष करी मु आपण मानकु किछि समय नवा पई चाहू नहीं, जेहेतु बहुत सारा व्यूज मानकर कमेंट थिला, जेहेतु एबे समय अभाव वीडियो बनै हो नहीं। तेणु करी जहाँ उप मुख्यमंत्री प्रभाती परिडा एक सूचना दे डायरेक्टली कहि दैचंती, हमर डिसेंबर 30 तारिख जो आसुची, यह होची शेष तारिख रही। आज पर्यंत जो मैंने केवाईसी करिनांती, टिके केवाईसी करिनंतु, भेरीफाई टिके करिनंतु। यार अर्थ जे आपण वर्तमान एबे सुभद्रा जनोड केवाईसी हबो, तो बैंकर गोटे केवाईसी हबो, एवं डेबिट ट्रांजैक्शन आधार कार्ड ए सब को लिंक करनियंतु। जदि आपनकर आधार कार्ड जदि करेक्शन है नै, करेक्शन मध्य कर दियंतु। किंतु राशन कार्ड रे जदि लिंक करिवार अछि, लिंक कर दियंतु। जदि राशन कार्ड रे आपण माने काटी देई कि आपनक आउ का सहित राशन कार्ड को लिंक करूछंती अथवा अप्लाई करूछंती, ताहले आपण मानकु अप्लाई वाला को टंका मिलिबो नहीं, जो माने लिंक करछंती से माने को टंका मिलिबो। रहूची बाय बाय। नेक्स्ट वीडियो रे आउटे टॉपिक रे इंपोर्टेंट वीडियो नै आसीबी।